ܫܠܡܐ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، نادي أكاد عنكاوا الرياضي، ܝܠܗ ܚܕ ܡܢ ܒܬܝ ܨܡܚܐ ܝܕܝܥ̈ܐ ܘܦܪ̈ܝܫܐ ܥܠ ܫܘܝܐ ܕܐܩܠܝܡܐ ܕܟܘܪܕܣܬܢ ܘܥܠ ܫܘܝܐ ܕܐܬܪܐ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ، ܠܐ ܒܠ ܓܘ ܚܕܟܡܐ ܛܥܠܝܬ̈ܐ ܦܪܕܝ̈ܐ، في بعض الألعاب الفردية، ܐܦ ܥܠ ܫܘܝܐ ܐܩܠܝܡܝܐ ܘܬܒܝܠܝܐ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܪܫܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، رئيس نادي أكاد عنكاوا الرياضي، ܡܝܩܪܐ ܫܘܩܝ ܝܘܣܦ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܪܒܝ ܫܘܩܝ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܗܘܝܬܘܢ ܒܣܝܡ̈ܐ ܛܠܐ ܕܐܝ ܬܦܩܬܐ، قناة ܟܠܗ ܦܠܚ̈ܐ ܘحضرتك ܐܡ ܦܠܚܝ ܓܘ قناة العراقية السريانية. إن شاء الله، إن شاء الله ܒܗܘܐ ܚܕ لقاء ومثمر ܐܠ ܛܠܐ ܕܟܠ ܫܡܥܐ. ܒܚܝܠܐ ܕܐܠܗܐ ܪܒܝ، ܘܗܘܝܬ ܒܣܝܡܐ ܪܒܐ ܕܗܘܐ ܠܘܟ ܐܪܚܐ ܡܝܩܪܐ ܓܒܢ. ܩܕܡ ܕܥܒܪܚ ܓܘ ܣܪܢܐ ܪܫܝܐ، المحور الرئيسي ܕܐܗܐ ܣܘܘܕܐ ܒܗܘܐ نادي أكاد عنكاوا أكيد، ܘܚܕܟܡܐ ܣܪ̈ܢܐ ܐܚܪ̈ܢܐ ܐܝܬܠܗܘܢ ܐܣܘܪܐ ܒܐܬܠܝܛܘܬܐ، رياضة. ܐܝܢܐ ܒܫܘܪܝܐ ܒܗܘܐ ܠܢ ܒܘܩܪܐ ܝܢ ܫܘܐܠܐ ܐܡܪܚ ܠܗ ܥܝܕܝܐ، تقليدي، ܒܘܬ ܡܝܩܪܘܬܘܟ ܩܕ ܚܙܝܢ̈ܐ ܡܝܩܪ̈ܐ ܒܗܘܐ ܠܗܘܢ ܚܕ فكرة، ܐܢ ܡܫܪܝܬܐ ܪܫܝܐ، المحطات الرئيسية، ܓܘ ܡܙܠܬܐ ܣܘܥܪܢܝܬܐ، في مسيرة جنابكم المهنية، ܘܒܬܪ ܗܕܟ ܚܙܚ ܕܐܟܝ ܦܝܫ ܠܘܟ ܡܓܘܒܝܐ ܐܝܟ ܪܫܐ ܕܐܗܐ ܒܝܬ ܨܡܚܐ، نادي. ܐܢܐ ܫܘܩܝ ܝܘܣܦ ܡܬܝ، مواليد 1956. ܓܒܝܪܐ ܝܘܢ، ܘܐܝܬܠܝ ܬܪܝ ܒܢܘܢ̈ܐ ܘܚܕ ܒܪܬܐ. ܐܠܗܐ ܢܛܪ ܠܗ. مشرف تربوي متقاعد. ܘܩܕܡܬܐ رياضي، ܝܥܢܝ ܓܘ ܕفترة شباب ܕܝܕܢ رياضي ܝܢ ܗܘܐ، ܡܬܥܠܢ ܗܘܐ أكثر شي كرة قدم، منضدة، سلة طائرة. لكن ܒܘܫ ܒܪܙ ܠܝ، ܝܥܢܝ، على مستوى ܓܘ ܕكرة طائرة، ܘܝܥܢܝ تمثيل ܥܒܝܕܐ ܝܘܢ منتخب نادي أربيل. بوقت الشباب ܝܘܚ ܗܘܐ ܠܝܬ ܗܘܐ أندية رياضية، ܝܘܩܐ يمكن ܟܠ ܐܪܒܝܠ ܐܝܬ ܗܘܐ ܒܗ ܬܪܝ ܐܘ ܬܠܬܐ نادي. ܐܢܐ، ܝܥܢܝ، ܒܕܐܘܐ ܙܒܢܐ، ܐܡܪܚ ܝܗܘܐ ܓܘ ܫܒܥܝ̈ܐ ܪܒܝ، بالسبعينات، نعم، بالسبعينات. سبعينات ܝܗܘܐ. ܡܬܥܠܢ ܗܘܐ ܐܢܐ ܛܠܐ ܕنادي هيرش، أيام شباب، ܘܡܛܝܢ ܬܥܠܝܢ منتخب نادي أربيل. وبعدين وضع الشباب بصورة عامة، وضع العسكرية، ܙܠܢ ܬܐ عسكرية، ܚܕ فترة حتى ܓܘ الجيش، بألعاب الجيش ܝܢ ܗܘܐ. وبعدين، ܝܥܢܝ ܦܠܚ ܠܝ بنادي أكاد من أول فكرة تأسيس النادي، يعني من أول هيئة تأسيسية ܘܗܠ ܕܐܕܝܘܡ ܐܢܐ ܓܘ ܕإدارة النادي. ܝܗܘܐ ܒܫܘܪܝܐ ܕܬܫܥܝ̈ܐ ܚܫܒܢ؟ فكرة تأسيس النادي؟ أول تأسيس النادي ܡܫܘܪܐ ܗܘܐ ܠܗ ܐܝ بربيع 92. بس الموافقة الرسمية ܓܘ ܕ92 ܘܒܝܪܚܐ 8. ܪܒܐ ܨܦܝܝ ܪܒܝ، ܗܕܝܐ ܐܢ ܐܝܬ ܦܝܫܐ ܚܕܟܡܐ ܡܫܪܝܬܐ، محطات ܐܚܪ̈ܢܐ ܡܢ ܡܙܠܬܐ، مسيرة ܕܝܕܘܟ ܒܥܝܬ ܬܚܪܬܗ، ܐܝܒܘܟ ܬܚܪܬܗ. ܐܢ ܠܐ، ܐܝܒܘܟ، ܝܥܢܝ ܡܚܟܬܢ ܒܗܣ ܕܐܟܝ ܦܝܫ ܠܘܟ ܡܓܘܒܝܐ ܐܝܟ ܪܫܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ. نعم، ܚܢܫܐ، ܝܥܢܝ، محطات ܐܚܪ̈ܢܐ ܓܘ ܕرياضة أكيد. ܐܢܐ ܐܡܝܪܝ ܛܠܘܟ من أول هيئة تأسيسية ܦܠܝܚܐ ܝܘܢ ܓܘ ܕإدارة النادي، ܘܗܠ آخر هيئة إدارية الحالية، ܝܥܢܝ، ܐܕܝܘܡ ܝܘܡܐ. ܐܕܝܘܡ ܗܠ ܐܝ هيئة إدارية ܐܚܪܝܬܐ. ܦܦܠܝܚܐ ܝܘܢ تقريبا ܟܠ مناصب ܕܐܝܬ ܓܘ ܕهيئة الإدارية. بأول هيئة تأسيسية ܐܢܐ سكرتير ܝܘܢ، أول هيئة تأسيسية. ܐܠܗܐ ܡܢܚ ܠܗ، ܡܝܩܪܐ ܪܒܝ ناصر يوسف ܗܘܐ رئيس الهيئة التأسيسية ܝܗܘܐ. وبعدين ܦܠܝܚܐ ܝܘܢ أمين مالي، ܬܪܝ دورة تدريبي، ܬܪܝ دورة، ܝܥܢܝ هيئة إدارية منتخبة. وبعدين ܦܠܝܚܐ ܝܘܢ سكرتير، ܘܦܠܝܚܐ ܝܘܢ نائب رئيس، ܐܝ دورة ܬܪܝ ܝܠܗ ܐܢܐ رئيس. رئيس. ܝܥܢܝ ܐܡܐ ܐܝܟ ܕܐܡܪܚ ܠܗ ܒܥܪܒܝܐ ابن النادي. ابن النادي. نعم. ܝܥܢܝ ܒܘܩܪܘܟ ܕܬܪܝ ܬܡܐ ܟܡ ܓܒܝ ܠܝ رئيس نادي. ܕܐܟܝ ܦܝܫ ܠܘܟ ܡܓܘܒܝܐ، حيثيات؟ نعم، أكيد، ܝܥܢܝ، ܟܠ ܚܕ ܐܝܬ حق ܦܐܫ رئيس النادي، بس ܐܢܐ، ܝܥܢܝ ܐܝ دورة ܬܪܝ ܝܠܗ، دورة ܩܕܡܝܬܐ ܗܡ رئيس نادي ܝܢ ܗܘܐ، ܩܡ ܐܝ دورة. فدورة ܬܪܝ بصراحة ܠܝܬ ܗܘܐ ܠܝ نية ترشيح ܐܢܐ. ولكن ܐܝܢܐ ܓܘ نظام داخلي ܐܝܬ ܗܘܐ ܠܘܟ حق؟ لا، لا، كنظام داخلي ܠܝܬ تحديد مدة، مفتوح ܝܠܗ. ܒܣ ܐܢܐ ܠܐ ܟܒܢ ܗܘܐ ܦܠܚܢ ܗܘܐ ܬܡܐ، ܒܥܐ ܠܝ ܐܬܝ، ܝܥܢܝ، ܚܕ مجموعة. ܝܗܒܬ ܦܪܣܬ ܩܐ ܚܕܟܡܐ ܐܚܪ̈ܢܐ؟ نعم، ܝܗܒܢ فرصة ܬܐ شباب ܘܝܗܝ ܐܬܝ ܦܠܚܝ، ولكن بإلحاح ܕܐܚܘܢܘ̈ܬܐ ܒهيئة إدارية ܐܡܪܝ لازم ܦܝܫܬ. تمام. ܝܥܢܝ، ܡܛܐ ܠܝ قناعة فعلا، ܦܝܫ ܠܝ ܘܕܐܝ، ܝܥܢܝ، وسبب اختياري أول شي موضوع خبرة، ܝܥܢܝ، خبرة. أكيد. ܡܢ سنة 92 ܚܠ ܕܐ ܐܢܐ ܒنادي ܝܘܢ، ܘܗܡ ܒܐܡܪܢܘܟ أكبر عمرا ܝܘܢ ܐܢܐ ܒܝܢ ܐܚܘܢܘ̈ܬܝ ܓܘ ܕهيئة إدارية. فܐܢܐ ܓܒܝ ܐܢܝ ܬܪܝ أسباب رئيسية ܘܛܠ ܓܒܘܝ ܛܠ رئيس النادي. ܪܒܐ ܨܦܝܝ ܪܒܝ، ܘܐܢܐ ܚܫܒܢ ܝܗܘܐ خيار ܛܒܐ، ܝܥܢܝ اختيار جيد وطيب، ܘܒܚܝܠܐ ܕܐܠܗܐ ܡܢܬܝܬܐ ܩܐ ܡܝܩܪܘܬܘܟ ܘܩܐ ܒܝܬ ܨܡܚܐ للنادي. ܘܠܐܟܐ ܚܫܒܢ ܪܒܝ ܝܠܗ ܦܪܣܬ ܕܬܟܪܚ ܘܡܩܪܘܒܚ ܚܕ ܫܠܡܐ ܕܐܝܩܪܐ ܩܐ ܪܘܚܐ ܕܪܫܐ ܕܩܕܡ ܡܢ ܡܝܩܪܘܬܘܟ ܕنادي ܝܗܘܐ ܡܚܣܝܐ، ܠܐ ܡܚܣܝܐ ܝܠܗ دكتور ثارب لحد. ܫܠܡܢ ܘܐܝܩܪܢ ܩܐ ܪܘܚܐ ܝܗܘܐ ܚܒܪܐ ܘܐܦ ܗܘ ܚܕ ܡܬܚܐ ܗܘܝܐ ܝܗܘܐ ܪܫܐ، ܦܚܫܚܬܐ ܝܗܘܐ ܚܫܒܢ ܬܟܪܚ ܠܗ. ܗܕܝܐ ܪܒܝ ܒܥܝܬ ܡܫܢܚ ܡܢܕܪܫ الحيثيات ܚܕܟܡܐ ܕܝܠܝܬ̈ܐ ܟܒܢ تفاصيل، قصة تفاصيل، ܬܚܡܢܬܐ ܕܡܢܝ ܝܗܘܐ ܬܚܒܐܝܬ تحديدا، موافقات، ܕܐܟܝ ܢܝܚܐ ܒܢܝܚܐ ܡܫܘܪܐ ܠܗ نادي ܐܬܝܐ ܠܐܝܬܘܬܐ ܕܝܬأسس ܘبدايات ܕܝܗ، أندية ܕܝܗ، ܐܢܐ ܕܝܠܝܬ̈ܐ تفاصيل. ܐܢܐ ܒܚܟܢܘܟ ܠنادي ܒܣ ܗܒܠܝ ܚܕ مجال، ܗܘܬ ܒܣܝܡܐ ܕܟܝܪܘܟ ܫܡܐ ܕܡܚܣܝܐ دكتور ثائر عبد الأحد. ܘܐܚܢܝ، ܝܥܢܝ، ܫܒܝܩܐ ܝܠܗ ܚܕ ܫܘܦܐ كبيرة ܪܒܐ ܓܘ ܕنادي، لأنه ܗܘ ܗܡ من أول هيئة تأسيسية ܘܚܠ ܕܐܠܗܐ ܟܡܢܚ ܠܗ ܒنادي ܝܗܘܐ، استفادة ܥܒܝܕܐ ܝܘܚ كبيرة ܡܢ ܟܠ مناصب ܕܦܠܝܚܐ ܝܗܘܐ، ܐܢ ܕܦܠܝܚܐ ܝܗܘܐ ܓܘ ܕبرلمان، ܐܢ ܕܓܘ ܕأستاذ جامعي ܝܗܘܐ، ܐܢ ܕܚܕ فترة معينة ܓܘ ܕمجلس بلدي ܕܥܢܟܒܐ ܝܗܘܐ. ܝܥܢܝ ܟܠ ܐܢܝ مناصب تسخير ܥܒܕ ܗܘܐ ܠܗܘܢ ܛܠ ܕخدمة ܕنادي، ܐܠܗܐ ܡܚܣܐ ܠܗ. ܗܕܟ ܝܠܗ ܪܒܝ، ܘܐܦ ܐܚܬܘܢ ܐܝܟ إدارة ܗܘܝܬܘܢ ܒܣܝܡ̈ܐ ܕܐܝܟ ܕܚܙܝܐ ܝܘܢ ܐܘܢܐ ܪܫܝܐ، القاعة الرئيسية ܕܓܘ نادي ܐܘܬܘܢ ܕܪܝ ܠܗ ܒܫܡܐ ܕܝܗ المرحوم دكتور ثارب لحد. ܝܠܗ ܚܕ تقدير ܛܒܐ. ܘܗܪ ܗܕܟ ܟܠ ܐܢܝ ܐܚܪ̈ܢܐ بالذات ܐܠܗܐ ܡܚܣܐ ܠܗ ܡܡܘܣܬܐ ܢܐܨܪ ܗܡ ܐܝܬ ܗܘܐ ܠܗ دور كبيرة، ܝܥܢܝ بداية تأسيس نادي، ܘܐܠܗܐ ܡܚܣܐ ܠܗ ܗܡ ܡܡܘܣܬܐ ܣܘܠܩܐ ܝܠܕܐ، ܗܡ ܗܘ رئيس نادي ܝܗܘܐ، ܘܐܠܗܐ ܟܡܢܚ ܗܘܐ ܠܗ ܬܪܘܢܬܘ دكتور ثائر ܐܠܗܐ ܡܚܣܐ ܠܗ. ܘܡܡܘܣܬܐ ܣܘܠܩܐ ܬܪܘܢܬܘ ܓܘ ܕكورونا، ܝܥܢܝ ܟܡ ܫܩܠ ܠܗܘܢ ܡܢܗ. ܐܠܗܐ ܡܢܝܚ ܠܗܘܢ، ܚܕ ܡܢܕܝ ܡܒܫܡܢܐ ܝܗܘܐ ܒܫܪܪܐ. ܒܣܝܡܐ. ܐܡܐ ܐܠ ܕنادي ܕܐܟܝ ܕܐܡܝܪܝ ܝܗܒܬ ܠܝ مجال، ܐܚܢܝ فكرة، بداية فكرة تأسيس النادي ܡܫܘܪܐ ܠܗ ܓܘ ܕربيع 1992. ܐܝ فكرة ܡܢ ܚܕ مجموعة من الشباب ܕܥܢܟܒܐ ܝܗܘܐ، ܡܢܗ ܚܕ مجموعة ܐܚܪܬܐ ܡܢ ܕرياضيين مخضرمين. فܒܪܐ ܠܗ مجموعة من الاجتماعات، طبعا ܗܝ ܓܗܐ ܠܝܬ ܗܘܐ ܠܐ مقر ܘܠܐ ܐܝܬ ܗܘܐ ܚܕ ܡܢܕܝ، ܒܪܐ ܠܗ مجموعة من الاجتماعات ܕܘܟܘܬܐ عام. ܟܐ ܚܢܢܐ، ܚܕ نادي ܐܝܬ ܗܘܐ ܗܝ ܓܗܐ نادي موظفين، ܓܘ ܕنادي موظفين، ܝܥܢܝ، ܗܘܕܝ ܗܘܐ ܠܢ استضافة ܗܝ ܒܣܝܡܐ، متعاونين ܝܗܘܐ ܡܢܢ، ܓܘ ܕܥܕܬܐ، ܓܘ ܕمدارس، ܐܝ فترة اجتماعات مكثفة ܝܗܘܐ. آخر اجتماع 11/6/1992، ܥܒܕ ܠܢ اجتماع ܚܕ عدد، ܚܕ ܡܢܝܢܐ ܪܒܐ ܡܢ ܐܢ ܕܐܡܝܪܝ ܛܠܘܟ رياضيين، ܥܠܝܡ̈ܐ ܘܐܬܠܝܛܝ̈ܐ، رياضيين ܥܬܝܩ̈ܐ ܘشباب، بحدود ܝܥܢܝ حول 70 نفر ܐܝܬ ܗܘܐ ܒܢ، ܬܒ ܠܢ ܓܘ ܕܥܕܬܐ ܕܡܪܝ ܓܝܘܪܓܝܣ، استضافة ܟܡ ܥܒܕ ܗܘܐ ܠܢ، ܐܠܗܐ ܡܢܚ ܠܗ، ܚܘܪܝ ܪܘܦܐܝܠ. ܐܠܗܐ ܡܢܚ ܠܗ. فܓܘ ܕܐܝ اجتماع، ܐܢܐ ܓܡܢܢ النقطة الرسمية ܡܫܘܪܐ ܗܘܐ ܠܗ ܐܝ ܬܡܐ. ܦܝܫ ܠܗܘܢ ܥܒܝܕܐ كبيرة ܡܢܕܝܢ̈ܐ ܒܐܝ اجتماع. ܥܒܕ ܠܢ اختيار هيئة تأسيسية، ܚܕ مجموعة تقريبا ܫܡܢ̈ܐ تثبيت ܒܪܐ ܗܘܐ ܠܗ ܒܓܘܗ، ܛܠ هيئة تأسيسية. ܘܗܪ ܗܕܟ ܥܒܕ ܗܘܐ ܠܢ من خلال ܐܝ اجتماع، ܥܒܕ ܠܢ لجان. لجنة مثلا، ܚܕ لجنة خاصة ܛܠ متابعة أمور إدارية النادي، تخصيص قطعة أرض، ܡܢܕܝܢ̈ܐ ܐܚܪ̈ܢܐ، ܡܦܣܩܬ معاملات النادي، ܐܢܝ مسائل. ܘܡܢ ضمنه ܘܡܢܕܝ مهم ܝܗܘܐ، ܗܝ ܓܗܐ ܒܓܝܠܐ ܝܘܚ ܛܠܬ ܫܩܠܬ بناية مركز شباب ܥܢܟܒܐ. ܐܢܐ ܕܟ ܚܟܢܘܟ ܓܘ ܕ92، ܝܥܢܝ ܒربيع، ܗܝ ܓܗܐ ܒܪܝܐ ܗܘܐ انتفاضة ܓܘ ܕܐܪܒܝܠ ܩܡ ܚܕ فترة تقريبا كبيرة من دوائر، وخاصة مركز شباب ܥܢܟܒܐ، ܦܝܫܐ ܝܗܘܐ استغلال ܥܒܝܕܐ ܛܠܬ أحزاب سياسية ܕمنطقة. فܐܚܢܝ ܡܫܘܪܐ ܠܢ ܒܦܠܚܐ بشكل أصولي، بأنه ܫܩܠܘܚ ܠܗ ܐܝ ܕܘܟܬܐ ملائمة ܝܠܗ، ܠܐ ܝܢ ܐܝܬ ܗܘܐ ܓܘܗ ملاعب، ولو ملاعب ܕسلة وطائرة ܘܝܕ مفتوح ܝܗܘܐ، ܐܝܬ ܗܘܐ قاعات، ܐܝܬ ܗܘܐ، ܝܥܢܝ ܚܕܐ ܕܘܟܬܐ ملائمة ܝܗܘܐ ܛܠܬ ܥܢܟܒܐ كبداية. ܩܪܘܒܬܐ ܒܝܬ ܨܡܚܐ، نادي رياضي. بالضبط، بالضبط. فܦܠܚ ܠܢ ܠܕܗܝ مسألة، ܘܝܥܢܝ ܐܢܝ لجان ܟܠ ܚܕ ܫܩܠ دور ܕܝܕܗ، ܘبنفس الوقت ܐܝܬ ܗܘܐ ܠܢ لجنة فنية ولجنة مالية، ܐܢܝ ܕܐܙܚ ܗܘܐ ܐܡܪܚ ܠܗ، ܒܘܩܕ ܐܡܪܚ ܗܘܐ ܠܗ ܣܟܪܐ، لجنة ܣܟܪܐ. ܐܙܚ ܗܘܐ ܓܘ ܕمسؤولين، ܠܐ ܬܚܟܝ مورد ܦܪܐ، ܝܥܢܝ ܟܝ مورد ܠܝܬܢ غير ܐܙ طلبت من مسؤولين، فܒܗܝ فترة ܐܘܓܢ ܝܗܘܐ. فالحمد لله، ܝܥܢܝ ܟܠ ܡܢܕܝ ܒܣܝܠܐ عدل، ܟܠ ܡܢܕܝ ܒܣܝܠܐ ܕܐܟܝ تخطيط ܥܒܝܕܝ ܝܘܚ ܛܠܗ، ܘܟܠ، ܝܥܢܝ ܗܘ ܡܢܕܝ ܒܘܫ مهم موافقة ܫܩܠ ܠܢ ܕܐܝ بناية ܦܝܫܐ تخصيص ܥܒܝܕܬܐ ܛܠܢ من أعلى مرجع، ܒܘܩܬ موافقة مجلس وزراء ܦܠܛ ܠܗ، بناية مركز شباب، ܦܝܫܐ تخصيص ܥܒܝܕܬܐ ܛܠܬ نادي ܐܟܕ. ܘܚܫܒܢ ܪܒܝ جزئية أنه موافقة تأسيس النادي ܒܓܢܗ، ܩܕܡ ܥܕܢܐ ܫܩܝܠܬܘܢ ܗܘܐ ܠܗ، ܝܥܢܝ ܫܕܪܝܬܘܢ طلب كتأسيس نادي بشكل عام. ܗܡ ܐܢܝ من ضمن الأمور الإدارية، ܗܡ ܦܠܝܚܝ ܝܘܚ ܗܘܐ، ܩܘܕܡܝ ܝܘܚ ܗܘܐ، فܐܝܓܗ التأسيس، ܝܥܢܝ ܟܡܐ ܝܗܒܝ ܠܢ موافقة التأسيس، طبعا ܦܠܝܚܝ ܝܘܚ عن طريق وزارة الثقافة والرياضة ܝܗܘܐ ܒܘܩܬ ܒܚܫܒܢ ܕإقليم كردستان، ܥܒܝܕܝ ܝܘܚ ܗܘܐ معاملة ܘܝܗܝ، ܐܝܒܝ ܐܡܪܢܘܟ بنفس الوقت ܕܦܠܛ ܠܗ موافقة، ܐܚܢܝ موافقة تأسيس النادي وموافقة تخصيص بناية تقريبا ܒܚܕ ܥܕܢܐ. بنفس الوقت ܝܗܘܐ. فيعني نادي ܟܡ ܒܪܐ ܠܗ مقر، ܟܡ ܒܪܐ ܠܗ هيئة تأسيسية. أما من الناحية الفنية، ܥܒܝܕܝ ܝܘܚ ܗܘܐ، ܡܫܘܪܐ ܗܘܐ ܠܢ ܓܘ ܕكرة قدم، ܓܘ ܕكرة قدم وبقية فعاليات، ܐܝܬ ܗܘܐ ܚܕ مجموعة كبيرة من الرياضيين ܬܡܐ ܠܢ، ܐܝܬ ܗܘܐ ܠܢ مركز شباب ܥܢܟܒܐ. فترة وجود مركز شباب، نظام ܕمركز شباب ܕܐܟܝ ܝܠܗ، نظام تعامل ܟܘܕܝ من أعمار، ܝܥܢܝ لاعب فئات عمرية. أو لاعبة بالضبط. ܡܢ ܛܠܬ 19 سنة، 18 إلى 19 سنة، ܠܐ التحق بعد ܛܠܬ مركز شباب. فܐܝܬ ܗܘܐ ܠܢ ܚܕ مجموعة أعماره ܥܒܝܪܐ ܝܗܘܐ ܐܝ مرحلة. ܐܝܬ ܗܘܐ ܠܢ فرق جاهزة بصراحة، ܝܥܢܝ ܐܝܬ ܗܘܐ ܠܢ أحسن فريق كرة طائرة خاصة النساء، ܐܝܬ ܗܘܐ ܠܢ أحسن فريق كرة سلة. ܘܗܪ ܗܕܟ بقية الألعاب ܟܠܗ ܐܝܬ ܗܘܐ. فبالنسبة للقدم، ܐܝܬ ܗܘܐ ܚܕ عدد كبير ܪܒܐ، ܗܝ ܓܗܐ ما شاء الله ܥܢܟܒܐ ܠܐ ܝܗܘܐ ܡܘܚܕܐ. كانت زاخرة. ܝܥܢܝ ܥܡܪܬܐ ܝܗܘܐ ܓܘ ܕܐܢܫܐ ܘܚܕ عدد كبير من الشباب ܐܝܬ ܗܘܐ ܠܢ، ܘܠܝܬ ܗܘܐ، ܝܥܢܝ ܕܟ ܚܟܢܘܟ ܒ92، ܠܝܬ ܗܘܐ ܐܢܝ وسائل الترفيه ܕܐܝܬܢ ܛܠ الشباب. أكيد. ܐܕܓܐ ܐܝܬܢ مسائل ܠܐ ܗܘܐ ܘܐܝܬ ܗܘܐ، المهم ܠܝܬ ܗܘܐ غير الرياضة. فܐܝܬ ܗܘܐ إقبال كبيرة من الشباب، من الشابات، ܛܠ ܐܬܝܐ للنادي. فيعني ܡܟܡܠܢ ܬܢܝܬܝ بالنسبة للقدم، ܐܝܬ ܗܘܐ ܚܕ عدد كبير ܗܘܐ، ܘܥܢܟܒܐ ܒܓܢܗ ܐܝܬ ܗܘܐ ܒܗ ܚܕ مجموعة من لواعيب كبيرة ܗܘܐ. ܗܝ ܓܗܐ ܓܘ ܕمحافظة ܐܪܒܝܠ ܥܒܕܝ ܗܘܘ دوريات ܛܠ فرق شعبية. ܥܢܟܒܐ دائما فريق متميز بين ܕܐܢܝ فرق. فܐܝܬ ܗܘܐ لواعيب كبيرة ܗܘܐ وجاهزين. فܐܚܢܝ ܡܐ ܥܒܕ ܠܢ؟ ܥܒܕ ܠܢ ܚܕ دوري ܛܠ متقدمين. ܝܥܢܝ ܕܟܐܡܪܢܘܟ دوري ܒܣ ܛܠ شباب ܕܝܕܢ، ܝܥܢܝ متقدمين. كرة قدم فقط. ܚܡܫܐ ܐܫܬܐ فرق ܡܫܘܪܟ ܠܗܘܢ ܓܘܗ. ܘܗܪ ܗܕܟ ܛܠ الشباب. ܡܢ ܐܢܝ ܒܬܪ ܕܐܝ دوري ܥܒܕ ܠܢ اختيار فريق ܛܠ نادي من أحسن لواعيب، اختيار ܥܒܕ ܠܢ ܡܢ ܐܢܝ فرق ܡܫܘܪܟ ܠܗܘܢ. فܟܡ ܒܪܐ ܠܢ فريق ܕمتقدمين كرة قدم وفريق ܕشباب كرة قدم. ܘܗܪ ܗܕܟ ܐܝܬ ܗܘܐ ܠܢ، ܝܥܢܝ ܐܝܬ ܗܘܐ ܠܢ فرق ܐܚܪܢܐ، ܐܝܬ ܗܘܐ ܠܢ ܕܐܟܝ ܕܐܡܝܪܝ ܛܠܘܟ ܒܢܬ̈ܐ، ܘܐܝܬ ܗܘܐ ܠܢ ܒܢܘܢ̈ܐ، سلة، طائرة، منضدة، شطرنج، ܝܥܢܝ ܡܫܘܪܝܐ ܠܗ نادي ܓܘ ܕܚܕ زخم وعدد كبيرة من فرق رياضية. ܒܣ ܓܘ ܕܡܐ؟ ܒܣ ܓܘ ܕإمكانية، ܒܠܐ إمكانية، لا إمكانية، ܒܠܐ ضعيفة. إمكانية مادية. ܒܠܐ إمكانية. ܐܢ ܐܡܪܢܘܟ إمكانية ضعيفة يمكن ܠܐ ܗܕܟ. ܒܠܐ إمكانية. ܟܠ ܚܕ ܡܢ جيبه. ܟܠ ܚܕ ܡܢ جيبه ܘܟܠ ܚܕ ܡܢ جانبه. أكيد. إدارة ܘلواعيب ܘܟܠ ܐܢܫ̈ܐ. ܪܒܐ ܨܦܝܝ. ܪܒܝ، ܗܕܝܐ ܐܬܐ ܠܗ ܠܒܠܝ ܠܪܥܝܢܝ ܬܪܝ ܢܘܩܙ̈ܐ، نقطتين. ܩܕܡܝܬܐ، ܕܐܗܢ ܐܘܐ ܩܢܛܪܘܢ مركز حالي ܕنادي، ܗܪ ܗܘ ܝܗܘܐ مركز شباب ܠܘ لاحقاً ܗܘܐ ܠܗ المقر الحالي للنادي؟ لا. لاحقاً ܗܘܐ ܠܗ. ܐܝ لاحقاً ܗܘܐ ܠܗ. ܚܟܝܬܢ ܒܣ ܕܝܗ. ܘܢܘܩܙܐ ܐܚܪܢܐ، ܫܡܐ ܕنادي، نادي أكاد. نعم. وبعدين ܡܬܡܡܚ ܥܢܟܒܐ. نعم. هل ܒܝܗܒܐ ܝܬܘܢ ܚܕ خصوصية إنه ܐܘܐ نادي أكاد ܣܡܐ ܙܘܕܐ ܐܣܝܪܐ ܝܠܗ ܒܥܢܟܒܐ ܒܐܪܒܝܠ، ܝܢ ܐܝܬ ܗܘܐ ܚܕ ܣܒܒ ܐܚܪܢܐ ܕܦܝܫ ܠܗ ܫܡܗ أكاد ܥܢܟܒܐ؟ ܒܘܬ مقر. تمام. ܡܫܪܘܚ ܡܢ ܐܝ ܒܘܩܪܘܟ ܐܚܪܝܐ، ܐܠ ܫܡܐ ܕنادي. يلا، ܡܫܪܘܚ ܡܢ ܫܡܐ. ܝܥܢܝ ܐܚܢܝ ܗܪ ܒܬܪ ܡܐ ܕܒܪܐ ܠܗ تأسيس النادي، ܐܝܬ ܗܘܐ ܝܥܢܝ أكثر من ܫܡܐ ܛܪܝܚܐ ܝܗܘܐ بصراحة. ܘܫܡܢ̈ܐ، ܝܥܢܝ ܐܢܐ، لأنه أنا من أول فكرة تأسيس نادي ܓܘܗ ܝܢ ܗܘܐ، ܝܥܢܝ من أول هيئة تأسيسية، وفكرة تأسيس النادي ܡܢܗ ܝܢ ܗܘܐ، مثلاً، ܛܪܝܚܐ ܝܗܘܐ ܐܘܪ، ܐܝܬ ܗܘܐ ܫܡܐ ܐܘܪ، ܐܝܬ ܗܘܐ ܥܢܟܒܐ، ܐܝܬ ܗܘܐ ܥܢܟܒܬ. كبيرة ܫܡܢ̈ܐ ܛܪܝܚܐ ܝܗܘܐ. ܝܥܢܝ ܐܢ ܕܟܬܚܪܢܗ ܝܗܘܐ ܫܡܢ̈ܐ ܒܣܝܡ̈ܐ، ܬܫܥܝܬܢܝ̈ܐ، ومن ضمنه أكاد. فܒܪܐ ܠܗ نقاشات كبيرة ܫܚܝܢܐ. ܐܚܢܝ رياضة دائماً، صفة رياضة ܘܚܠܕܐ ܡܢ ܗܝܓܗ ܘܚܠܕܐ، رياضة دائماً توحيد ܟܘܕܐ. ܝܥܢܝ ܓܡܥܐ. ܘܚܠܕܐ نادياً، ܐܚܢܝ افتخار ܟܘܕܘܚ ܓܘ ܕܐܝ صفة، نادي ܕܝܕܢ، ܐܡܪܢ تمثيل ܕܟܠܗ ܣܘܪܝܬܘܬܐ ܟܘܕܘܚ. ܐܝܬܢ ܡܢ ܟܠ أطياف، ܡܢ ܟܠ قوميات، ܘܡܢ ܟܠ أديان، ܟܠ موجود ܝܠܗ ܒنادي، ܘܟܠ، ܒܟܠ ܚܝܠܐ دفاع ܟܘܕܝ ܠܫܡܐ ܕنادي، من دون تفرقة. فمن أول يوم فكرة تأسيس النادي، ܐܚܢܝ فكرة توحيد ܝܗܘܐ بصراحة. توحيد ܛܠܘ ܣܘܪܝܬܘܬܐ، توحيد. فܥܒܕ ܠܢ اختيار، ܝܥܢܝ بقوة ܐܝܬ ܗܘܐ، ܝܥܢܝ فرصة ܝܗܘܐ ܗܪ ܡܢ ܗܝܓܗ حس ܟܘܕܝ ܗܘܐ كبيرة ܡܢ جماعة ܥܢܟܒܐ ܗܝ ܗܘܐ. ولكن ܐܝ موضوع ܦܝܫ ܠܗ ܕܪܝܣܐ، ܐܡܝܪܢ ܐܚܢܝ ܐܓܪ ܥܒܕܚ ܠܗ ܥܢܟܒܐ، اعتزازاً ܓܘ ܫܡܐ ܕܥܢܟܒܐ لا يزال ܚܕ ܫܡܐ كبير ܪܒܐ ܝܠܗ ܓܒ ܥܢܟܒܐ، ܝܥܢܝ ܟܠ ܥܠܡܐ ܝܕܥ ܠܗ ܥܢܟܒܐ، ܡܐ ܥܒܕ ܠܗ، ܡܐ ܐܢܝ مشاكل ܕܐܬܐ ܠܗ ܒܪܣܘܠܝ ܕܘܪܐ ܡܐ ܝܗܘܐ، على مستوى عالم ܫܡܐ ܕܥܢܟܒܐ ܦܪܝܣܐ ܝܠܗ. ܒܣ قصدي ܐܢܐ، ܒܗܘ وقت ܕܟܚܟܢܘܟ 92، ܐܡܝܪܢ ܐܓܪ ܫܡܐ ܕنادي ܕܪܘܚ ܠܥܢܟܒܐ، احتمال كبيرة ܡܢ ܡܬܥܠܢ̈ܐ ܐܘ ܡܬܥܠܢܝܬ̈ܐ ܡܬܚܡܠܝ بأنه ܫܡܐ ܕنادي ܥܢܟܒܐ ܝܠܗ ܐܝ خاص ܒܣ ܕܥܢܟܒܐ. خصوصية ܕܘܟܬܢܝܬܐ، محلية. ܒܣ ܒܗܘ ܬܢܫܐ ܕܥܢܟܒܐ. فܥܒܕ ܠܢ، ܝܥܢܝ، ܦܝܫ ܠܗ ܛܪܝܚܐ ܫܡܐ ܕأكاد. ܗܝܓܗ ܠܝܬ ܗܘܐ ܥܢܟܒܐ، ܒܣ أكاد. نادي أكاد الرياضي. فܐܚܢܐ ܐܝܬ ܗܘܐ آراء مختلفة، ܘܝܗܝ بالأخير، ܝܥܢܝ، ܫܩܠ ܠܗ ܐܝ، ܝܥܢܝ، استقرار ܒܪܐ ܠܗ ܠܫܡܐ ܕأكاد ܘܦܝܫ ܠܗ ܡܓܘܒܝܐ أكاد ܛܠܬ ܫܡܐ ܕنادي. فܐܝܐ ܗܘܐ موضوع ܕܫܡܐ بصراحة. أما ܐܢ ܐܡܪܢܘܟ، ܡܒܩܪܬܝ ܡܐ ܦܝܫ ܠܗ أكاد ܥܢܟܒܐ، ܡܟܡܠܢ ܐܝ موضوع. ܫܢܬܐ ܕ2005. 2004 ܐܬܐ ܠܗ ܚܕ وفد ܡܢ ناصرية ܓܒܢ. ܐܚܢܝ ܢܕܝܢ، ܡܢ ܗܘܦܪܟܝܐ ܕذي ناصرية. ܢܕܝܢ ܡܢ 92 مؤسسة ܝܠܗ. ܐܬܐ ܠܗܘܢ ܚܕ جماعة، ܝܒܐ احنا هيئة إدارية نادي أكاد من الناصرية. ܐܝܬ ܗܘܐ نادي أكاد ܓܘ ناصرية. نعم. ܐܬܐ ܠܗܘܢ ܟܣܠܢ. ܐܡܪܝ ܐܚܢܝ اعتزاز ܟܘܕܘܟ اختيار ܥܒܝܕܝܬܘܢ ܐܝ ܫܡܐ، ܚܕ ܫܡܐ عراقي ܝܠܗ، ܘܐܚܢܝ ܐܢܫ̈ܐ ܕناصرية، ܕܐܟ ܐܚܬܘܢ ܟܐ ܒܥܝܬܘܢ ܐܝ ܫܡܐ، ܐܚܢܝ ܗܡ ܟܐ ܒܥܚ ܠܗ ܐܝ ܫܡܐ. ܗܕܟ ܝܠܗ. ܠܐ، ܝܥܢܝ، ܠܐ ܟܘܕܘܟ تنازل ܠܗ، ܕܘܙ ܝܠܗ، ܐܚܬܘܢ ܩܕܡ ܡܢܢ ܝܬܘܢ. ܝܥܢܝ ܐܚܢܝ فترة تأسيس ܕܝܕܢ ܩܕܡ ܡܢ ܕܐܢܝ ܝܗܘܐ. ܠܝܬ ܗܘܐ حق ܕܪܝ ܒܐܝ ܫܡܐ ܐܢܝ. ܘܦܪܝܫܐܝܬ تحديد، ܝܥܢܝ خصوصاً ܐܢ ܗܘܐ رسمي مسجلة ܓܘ ܐܬܪܐ، ܓܘ اتحاد، ܓܘ لجنة الأولمبية، ܝܥܢܝ ܠܐ ܗܘܐ ܬܪܝ أندية ܚܕ ܫܡܐ. بالضبط، ܐܚܢܝ ܐܝܬ ܗܘܐ ܠܢ موافقة لجنة أولمبية، ܝܥܢܝ ܐܚܢܝ موافقة ܒܝܪܚܐ ܕ8، 92 24/8 ܦܠܛ ܠܗ ܡܢ وزارة الثقافة إقليم كردستان موافقة تأسيس النادي. ܒܬܪ ܚܕ ܝܪܚܐ، ܒ9، ܒܝܪܚܐ ܕ9، يعني بأيلول 1992 ܦܠܛ ܠܗ موافقة ܕبغداد، اللجنة الأولمبية الوطنية العراقية. فܐܢ تأسيس ܕܝܕܗ ܕالنادي الناصرية ܒܬܪ ܕܡܢܢ. ܗܕܟ ܝܗܘܐ. ܦܐܡܝܪܢ ܐܚܢܝ مستحيل ܡܒܕܠܘܚ ܠܗ، يعني ܐܢ ܦܐܫ ܡܫܘܚܠܦܐ ܐܚܬܘܢ لازم ܡܫܚܠܦܝܬܘܢ ܠܗ. زحمة ܝܠܗ ܡܢ 92 ܐܘܣܣܐ. ܦܝܫܠܗܘܢ يعني ܡܫܦܠܘܦܐ، يعني ܒܠܟܐ ܡܣܥܕܝܬܘܢ ܠܢ ܓܘ ܕܐܝ مسألة، ܙܠܗ وفد ܕܥܪܐ. ܐܚܢܝ كإدارة، أول اجتماع ܐܬܐ ܠܢ ܒܬܪ ܡܐ ܕܥܪܐ ܐܝ وفد، ܦܝܫܠܗ طرحܬܐ موضوع إضافة ܕܚܕ ܫܡܐ ܐܚܪܢܐ، يعني ܐܡܪܝ ܐܚܢܝ ܐܟܕ، يعني ܥܒܕ ܠܢ دفاع ܥܠ ܫܡܐ ܕܐܟܕ، يعني الحاضرين ܒܗܘ وقت بهيئة إدارية، ܐܡܝܪܢ ܐܚܢܝ ܫܡܐ ܦܪܣ ܠܗ ܓܘ على مستوى كل العراق ܫܡܐ ܕܐܟܕ، ܐܚܢܝ لازم ܒܕܠܘܚ ܠܗ ܥܕܢܐ ܒܬܪ. ܐܡܝܪܢ ܐܡܪܘܟ ܡܪ ܦܐܫ، ܡܪ ܦܐܫ، ܦܒܪܐ ܠܗ اقتراح ܡܐ ܡܢܕܝ، ܓܘ 2004 ܚܝܫܝ ܚܘ لبنان، معسكر تدريبي، ܐܢܐ ܡܢܝ ܝܘܢ ܗܘܐ. ܬܡܐ ܚܙܐ ܠܢ، يعني نادي ܗܘܡܬܡܢ ܕܐܪܡܢ. ܐܝܬ ܗܘܐ ܗܘܡܬܡܢ نفس الܫܡܐ، ܒܣ ܐܝܬ ܗܘܐ ܗܘܡܬܡܢ ܐܢܛܠܝܣ، ܗܘܡܬܡܢ بيروت، ܗܘܡܬܡܢ ܗܕܟ. ܦܪܝܫܐ ܒܚܕ ܫܡܐ ܐܚܪܢܐ، ܗܐ. نعم، يعني بس ܗܘܡܬܡܢ معتزين بيها، وحسب منطقة ܕܪܝܐ ܗܘܐ ܐܠܗ. ܦܐܚܢܝ ܐܡܝܪܢ، ܐܡܪܘܟ ܒܕܡ ܕܐܘܓܢܝ ܝܠܗ، ܒܥܒܕܘܚ ܠܗ إضافة ܥܢܟܒܐ ܐܠ ܕܐܟܕ، ܡܪ ܦܐܫ ܐܟܕ ܥܢܟܒܐ. وحافظنا على ܫܡܐ ܕنادي ܘܗܪ ܕܗܝ ܥܕܢܐ ܦܪܝܫ ܠܗ ܡܢ النادي الموجود بالناصرية. بالضبط. ܦܦܝܫ ܠܗ ܫܡܐ، طبعا هي موافقة الهيئة العامة كلها ܕالنادي، ܦܝܫ ܠܗ طريحة الهيئة العامة وبالإجماع ܘܠܗ، يعني موفق ܠܗ ܠܕܗܝ مسألة وكبيرة ܦܨܝܚܐ ܝܗܘܐ ܓܘܗ، ܦܡܢ 2005 ܫܡܐ ܕنادي ܦܝܫ ܠܗ نادي ܐܟܕ ܥܢܟܒܐ. نادي ܐܟܕ ܥܢܟܒܐ ܪܝܐ. ܪܒܐ ܨܦܝܝ ܪܒܝ. ܘܩܢܛܪܘܢ ܕܩܡ المقر الحالي، ܕܐܟܝ ܐܚܬܘܢ ܒܢܝ ܠܗ، جاهز ܝܗܘܐ، ܡܢܝ ܝܠܗ ܥܘܕܪܢܐ ܡܗܘܝܪܐ؟ المقر النادي لازم ܚܟܢܘܟ ܠܩܕܡ ܡܢܗ، يعني. يعني ܐܢ ܝܠܗ ܪܚܬܐ ܗܡ ܦܝܫܐ ܒܬܪ فاصل، ܫܩܠܚ ܚܕ فاصل ܘܒܬܪ ܗܕܟ ܐܢ ܟܐ ܒܬ ܪܓܥܚ ܠܕܝܗ. ܐܢ ܒܥܝܐ ܠܗ ܥܕܢܐ، يعني. والله ܟܐ ܒܥܝܐ ܠܗ ܥܕܢܐ. ܨܦܝܝ ܪܒܝ، ܩܕܡ ܫܩܠܚ ܠܗ ܗܘܐ فاصل، يعني ܒܫܘܪܝܐ ܐܡܪܘܟ ܡܠܘܐܐ ܕܣܢܕܬܐ ܙܘܙܝܬܐ، التمويل، ܐܡܪܚ ܠܗ بعربي، ܠܝܬ ܗܘܐ، ܝܗܘܐ، يعني ܐܝܟ ܕܐܡܪܚ شخصية، يعني مساعدة. ܓܢܝܟܘܢ ܐܚܬܘܢ، اعتماد ܓܢܝܟܘܢ. ܐܕܝܘܡ ܝܘܡܐ، يعني ܒܬܪ ܡܐ ܕنادي ܦܝܫ ܠܗ ܪܘܫܡܝܐ، ܡܫܘܪܐ ܠܗ ܡܫܪܘܟܐ، ܡܫܘܬܘܦܐ ܓܘ بطولات ܘܡܫܘܪܐ ܠܗ ܥܒܕܐ، يعني ܢܘܨܚܢܐ، إنجازات. ܠܐ ܝܠܗ ܗܘܝܐ ܠܗ ܚܕ دعم، ܚܕ تمويل من جهات رسمية، يعني ܐܡܪܚ من وزارة مثلا، من ܚܘܟܡܐ، ܐܝܟ من لجنة أولمبية، من اتحاد، ܐܝܟ أندية ܐܚܪܢܐ؟ ܪܒܝ، بالنسبة لتمويل النادي ܐܘ ܐܡܪܘܟ منحة، ܐܡܪܘܟ ܠܗ مساعدة ܡܐ ܡܢ حكومة، ܐܚܢܝ لحد 2014، 2014، ܐܚܢܝ حكومة إقليم كردستان عن طريق وزارة الثقافة والشباب ܡܨܪܦܝ ܗܘܐ ܠܢ سنويا بحدود 200 مليون دينار عراقي. يعني ܐܝܬ ܗܘܐ مبلغ مخصص، مبلغ مخصص بحدود 16 إلى 17 مليون شهريا. ܐܝ استنادا ܠܡܐ ܝܗܘܐ؟ ܐܠ عدد الفرق الموجودة بكل نادي، وعدد مشاركات ܕܝܕܗ. فاستناد ܠܕܗܝ مسألة ܝܗܘܐ. المهم ܐܚܢܝ لحد 2014 بحدود 200 مليون دينار سنويا حكومة مساعد ܗܘܐ ܠܢ. من 2014 ܚܠ ܐܕܝܘܡ ܝܘܡܐ، ܚܠ ܐܕܝܘܡ ܝܘܡܐ، ܐܚܢܝ ܠܐ ܝܘܚ ܫܩܝܠܐ ولا سنت من حكومة إقليم كردستان. ܠܐ ܒܣ ܛܠܐ، بالضبط. وأسباب واضح ܝܗܘܐ، يعني فترة داعش ܝܗܘܐ وفترة أزمة ܒܪܝܠܐ. ܚܝܘܐ حالة عامة يعني. بالضبط. مؤثر ܓܘܗ ܪܒܝ ܐܦ ܡܚܠܝܬܐ، ܠܐ ܝܠܗ ܩܛܥܬܐ، ܝܠܗ حوار. ܠܐ ܐܚܟܝ ܒܬܝ ܨܡܚ̈ܐ، أندية، ܐܦ ܡܓܠ̈ܐ، مجلات، ܣܦܪܙܒܢ̈ܐ، ܐܢܝ ܕܐܝܬ ܗܘܐ ܠܗܘܢ قصة، دعم وإسناد، ܟܠܗ مؤثر ܒܐܝ أزمة ܕܗܘܐ ܠܗ. ܪܒܐ فقصدي ܠܐ ܒܣ ܕܝܕܢ، ܕܟܠܗ أندية رياضية ܦܝܫ ܠܗ ܩܛܝܥܐ، ܬܕ ܗܘܢ حقاني، ܒ2023 ܐܝܬ ܗܘܐ ܠܢ مدير عام ܕܠܝ ܬܡܐ دكتور، مدير عام ܐܝܟܐ ܪܒܝ؟ مدير عام رياضة إقليم كردستان، دكتور شاكر سمو. يعني ܗܘ مدير عام ܝܗܘܐ، ܐܡܝܪܗ ܐܚܬܘܢ يعني ܚܕܝܪܝ ܝܬܘܢ، ܐܡܪ ܛܠܝ ܥܒܘܕ ܚܕ كشف، ܡܩܕܡ ܓܘ ܕ100 مليون دينار، ܐܡܪ ܐܢܐ ܡܣܥܕܢܘܟܘܢ، ܝܗܒܚ ܠܘܟܘܢ ܚܕ ܡܢܕܝ. ܐܚܬܘܢ، ܝܥܢܝ، ܚܕܝܪܝܬܘܢ. ܐܝ ܡܚܟܝܬܐ ܒܐܝܡܐ ܫܢܬܐ؟ ܒ2022. ܦܡܩܘܕܡ ܠܢ ܒ2022، ܐܝ مبلغ ܕܦܐܫ ܦܝܬܐ ܒعدة فلاتر، 100 مليون، ܦܝܫܠܗ 30 مليون. 34 بالضبط. 34 مليون، ܦܚܕ ܓܗܐ ܫܩܝܠܝ ܝܘܚ 34 مليون، ܐܝܫ ܟܡ ܫܩܠܚ ܠܗ ܓܘ ܕ2023، لأنه ܐܝ ܕܟܡ ܒܩܪܬ ܐܝܬܘܟܘܢ دعم، ܐܚܢܝ دعماً، ܝܥܢܝ، ܐܝܠܗ. ܐܚܪܢܐ ܪܒܝ، ܟܠ ܚܕ مؤسسة، نادي ܝܠܗ، جمعية ܝܠܗ، مؤسسة مجتمع مدني، ܝܥܢܝ ضروري ܗܘܐ ܠܗ تمويل، ܝܐ إما تمويل ذاتي، ܝܢ ܐܢܝ ܥܒܕܝ استثمارات، ܝܢ ܗܘܐ ܠܗܘܢ ܗܝܪ̈ܝܬܐ، مساعدات، ܝܢ ܗܘܝܐ ܣܢܕܬܐ من جهة رسمية، من ܚܘܟܡܐ. مسألة طبيعية ܝܠܗ ܩܕ ܡܨܝ ܬܡܡܝ نهج ܕܝܗ، ܗܘ أساس ܕܝܠܗ ܡܫܘܬܐܣܐ ܠܗ ܕܝܗ. مسألة طبيعية ܝܠܗ. ܘܐܝܬܠܢ ܗܝܒܝ تحسن الوضع ܐܝܟ ܕܐܡܪܝ، إن شاء الله. ܘܩܕ ܣܢܕܬܐ ܗܘܝܐ ܒܘܫ ܛܒܬܐ. ܨܦܝܝ ܪܒܝ، ܗܕܝܐ ܒܫܩܠܚ ܚܕ ܦܨܘܠܐ ܟܪܝܐ، ܡܢܝܚܬܐ، ܘܒܬܪ ܗܕܟ ܐܢ ܐܝܬܘܟ ܡܢܕܝ ܐܚܪܢܐ ܘمحاور ܐܚܪܢܐ ܬܡܡܚ ܠܗ. ܚܙܝܢ̈ܐ ܡܝܩܪ̈ܐ، ܒܗܘܚ ܥܡ ܚܕܐ ܡܢܝܚܬܐ ܟܪܝܬܐ ܘܦܨܘܠܐ ܘܡܢܕܪܫ ܒܬ ܕܥܪܚ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܣܗܡܐ ܬܪܝܢܐ ܡܢ ܕܐܗܐ ܚܠܩܬܐ ܕܚܘܪܙܐ ܕܣܘܘܕܐ ܕܝܠܢܝܐ، ܟܕ ܥܡܢ ܝܠܗ ܪܫܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، رئيس نادي أكاد عنكاوا الرياضي، ܪܒܝ ܡܝܩܪܐ ܫܘܩܝ ܝܘܣܦ. ܪܒܝ ܥܙܝܙܐ، ܝܥܢܝ، ܓܘ ܚܬܡܬܐ ܕܣܗܡܐ ܩܕܡܝܐ، ܒܥܝܢ ܗܘܢ ܒܩܪܢ ܗܘܐ ܒܘܬ ܢܨܚܢ̈ܐ، إنجازات ܕنادي، ܘܐܢܐ ܗܡܘܢܐ ܝܘܢ ܝܠܗ ܪܒܐ، ܝܥܢܝ ܐܢ على ܫܘܝܐ مستوى ܕإقليم، ܝܢ على مستوى ܕܐܬܪܐ ܟܠܗ، ܝܢ ܐܦ على مستوى إقليمي ودولي ܓܘ ܚܕܟܡܐ ألعاب فردية. ܐܝܢܐ ܡܬܚܡܢܝ، ܝܥܢܝ، ܚܫܒܢ ܢܨܚܢ̈ܐ ܪܒܐ ܝܠܗ، إنجازات ܪܒܐ ܝܠܗ. ܒܥܝܐ ܝܠܗ ܥܕܢܐ ܪܒܐ، ܘܬܚܪܚ ܚܕܟܡܐ ܡܢܗ ܒܪܝܢܬܐ ܝܠܗ ܡܝܩܪܘܬܘܟ ܡܢܫܬ ܚܕܟܡܐ ܦܝ ܡܒܝܢܐ ܠܢ ܕܩܡ ܡܢܫܬ ܠܗܘܢ. ܘܐܢܐ ܦܪܨܘܦܐܝܬ ܚܙܝܐ ܝܘܢ ܓܘ ܩܢܛܪܘܢ، ܓܘ مقر ܕنادي، ܐܝܓܗ ܕܐܙܠܢ، ܕܐܟܝ ܕܐܡܪܚ ܒܥܪܒܝܐ، ما شاء الله، ܚܕ ܡܢܝܢܐ ܪܒܐ ܕܟܣ̈ܐ ܘبطولات ܪܒܐ ܝܢܐ. ܦܚܫܒܢ ܐܝܐ ܐܚܢܢ ܡܨܚ ܐܡܪܚ إنه ܒܝܬ ܨܡܚܐ ܕܐܟܕ ܥܢܟܒܐ ܐܝܬܠܗ ܪܒܐ ܐܬܠܝܛܝܐ، ܐܝܬܠܗ ܪܒܐ ܢܨܚܢ̈ܐ، إنجازات، ܘܡܨܚ ܚܙܚ ܠܗ ܓܘ نت، ܘܡܨܚ ܒܚܕ ܣܚܒܪܬܐ ܠܩܢܛܪܘܢ مقر ܕنادي ܒܚܙܚ ܠܗܘܢ. ܐܝܓܗ ܐܢ ܡܚܘܒܐ ܕܪܒܝ ܝܗܒܬ ܠܝ ܦܣܣܐ، ممكن أعفيك ܕܐܟܝ ܕܐܡܪܚ ܡܢ ܕܐܘܐ سؤال، ܘܕܥܪܚ ܕܐܟܝ ܕܐܬܐ ܠܝ ܓܘ ܡܢܝܚܬܐ ܟܒܬ قصة ܐܚܪܢܐ ܡܢܗܪܬ تشرح وتوضح ܒܘܬ موضوع التمويل. ܦܐܢ ܝܘܬ متفق ܣܙܓܘܪܐ ܥܡܝ، تمام. التمويل، لأنه يعني بصراحة مادة ܚܕ ܡܢܕܝ ضروري جدا ܓܘ الرياضة، لأنه نادي ܐܢ ܠܐ ܗܘܐ ܠܗ ܦܪܐ ܠܐ ܡܨܐ. نادي، كل نادي مؤسسة استهلاكية 100%، ܝܥܢܝ ܐܬܚܝܠ ܡܘܚ ܓܝܫܝ النادي بالنسبة للمادة. ܦܒܚܟܝܐ ܝܘܚ ܝܥܢܝ، ܡܢ ܒܬܪ ܕ2014، 2014، نادي اعتماده ܠܓܢܗ ܝܠܗ ܓܘ التمويل الذاتي. التمويل الذاتي ܐܝܬܢ مجموعة من دكانات ܘܐܝܬܢ مذبح. تمويل ܕنادي ܟܦܐܫ ܒܪܝܐ عن طريق ܐܢܝ ܦܪܐ ܕܐܢܝ، بس طبعا ܒܪܙܝܠܘܬܐ. ܠܐ، ܝܥܢܝ، محدود ܝܠܗ، ܝܥܢܝ. محدود ܝܠܗ. ܠܐ ܐܢܝ ܦܪܐ ܕܗܘܝܐ ܒܡܨܪܦܘܟ ܕܐܟܝ ܕܡܨܪܦܝ أندية ܐܚܪܢܐ. ولكن ܗܝ ܒܣܝܡܐ رياضيين ܕنادي ܟܠܗ، ܝܥܢܝ لاعب ܐܢ ܓܒܢ ܬܥܠ درجة ممتازة، بصراحة ܝܥܢܝ من الناحية المادية ܐܚܢܝ ܚܢܟܐ ܓܕܪܚ ܠܗ. راتبه ܒܘܫ ܩܨܐ ܝܠܗ ܡܢ النادي نفس اللاعب ܡܬܥܠ ܓܘ درجة ممتازة ܒܚܕ نادي ܐܚܪܢܐ. ܦܗܝ ܒܣܝܡܐ ܟܠܫ متعاونين ܝܠܗܘܢ ܡܢܢ. ܝܠܗ متفهمين ܩܕ متفهمين ܛܠܬ ܐܝ وضعية. ܐܚܪܢܐ ܬܚܡܠܬ النادي ܗܕܟ ܝܠܗ بأنه ܗܝ ܒܢ ܡܙܝܕܚ ܠܗ إيراد النادي بأي طريقة أخرى، لأنه ܦܝܫܠܗ ܗܕܟ، ܦܝܫܠܗ ܗܕܟ. ܠܝܬ، ܝܥܢܝ ܐܡܪܚ ܠܝܬ دعم حاليا بوضع الحالي، ولو ܗܝ ܒܣܝܡܐ مديرية العامة ܕرياضة ܥܒܕܬܐ ܝܠܗ ܓܘ وزارة الثقافة والشباب. وزارة الثقافة والشباب. إن شاء الله ظروف ܦܝܫܝ ܗܘܐ، نادي ܦܐܘܐ ܠܗ ܚܕ ܣܗܡܐ ܗܘܐ ܬܡܐ، لأنه تصنيف ܥܒܝܕܐ ܠܗ أندية رياضية. تصنيف ܓܘ ܕܐܡܪܚ ܓܘ ܕمحافظة أربيل 41 نادي، ناديا ܫܩܝܠܐ ܝܠܗ تصنيف الأول، التسلسل الثالث. طبعا أي تصنيف على أساس بنية تحتية دالنادي، على أساس فرق الرياضية الموجودة ܓܘ النادي، على أساس المشاركات، على أساس الفرق الجماعية، الفرق الفردية. ܝܥܢܝ ܟܠ ܐܢܝ جوانب ܦܝܫܐ ܝܠܗ دراسة ܥܒܝܕܐ، فناديا الحمد لله والشكر ܡܬܝܐ للتصنيف الأول من مجموع 41 نادي. فܐܢ ܕܒܪܐ ܠܗ تخصيصات، ܒܪܐ ܠܗ تخصيصات، ܒܪܐ ܠܗ ܕܐܝ تصنيف تخصيص. ܐܢ ܕܒܪܐ ܠܗ. ܗܘܝ ܨܦܝܝ ܒܚܝܠܐ ܕܐܠܗܐ. ܗܘܝ ܨܦܝܝ، أكيد. ܪܒܐ ܨܦܝܝ ܪܒܝ. ܐܢܐ ܠܐ ܡܢܫܢ ܒܘܩܪܐ ܕܝܝ، ܕܥܪܢ ܠܩܢܛܪܘܢ ܕܩܐܡ، المقر الحالي للنادي. نعم. ܕܐܟܝ ܐܬܐ ܠܗ ܠܐܝܬܘܬܐ؟ ܩܡ ܐܝ مقر، ܐܚܢܝ ܟܡܐ ܐܡܪܢܘܟ، أول مقر ܐܚܢܝ ܓܘ مركز شباب ܝܘܚ ܗܘܐ. بعدين ܡܢ ܗܕܟ ܐܚܢܝ ܒܩܘܪܐ. نعم. بعدين ܦܝܫܠܢ ܦܘܠܛܐ ܡܢ مركز شباب، ܙܠܢ ܠܚܕ بناية ܐܚܪܬܐ. حاليا، ܝܥܢܝ، ܐܝ بناية مستشفى ܕܡܪܝܡܢܐ ܝܠܗ. ܙܠܢ ܬܡܐ، ܟܡ ܝܗܒܝ ܠܢ ܐܝܐ ܕܘܟܬܐ، ܥܒܕ ܠܢ ܓܘܗ ملاعب، ܥܒܕ ܠܢ ܓܘܗ ܚܕ ܡܢܕܝ بسيط ܝܗܘܐ، ܒܣ ܥܒܕ ܠܢ ܕܘܟܬܐ ܛܠ فرق ܕܝܕܢ. ܘܠܐ، ܝܥܢܝ، ܠܐ ܣܡܚ ܠܢ ܐܠܐ ܕمراجعاتن، لأنه ناديا نتائجه كبيرة واضحة ܝܗܘܐ. ܡܬܝ ܝܘܚ نتائج على مستوى العراق، خاصة ܓܘ ܕكرة السلة نساء، ܓܘ ܕكرة الطائرة، حتى فريق سلة رجال، فريق طائرة رجال. ܐܝܬ ܗܘܐ ܠܢ ܫܡܐ، ܝܥܢܝ، على مستوى عراق وعلى مستوى كردستان. بحاجة ܝܘܚ ܗܘܐ، بحاجة ماسة لقاعة مغلقة. فܦܝܫܠܗ تخصيص ܥܒܝܕܬܐ ܐܝ ܕܘܟܬܐ ܛܠ ܕنادي، وعن طريق حكومة إقليم كردستان، ܝܥܢܝ ܥܒܕ ܠܗ تخصيص، ܝܥܢܝ ܚܕ مبلغ معين ܛܠ ܕܥܒܕܝ ܠܢ ܐܝ مقر الحالي، طبعا عن طريق، ܫܡܗ ܓܪܓ ܡܬܢ ܠܐܢ ܐܘܢ ܝܗܘܐ ܟܡܐ ܥܒܕ ܠܢ ܝܠܗ ܪܒܝ ܣܪܟܝܣ ܐܓܐܓܢ. ܡܝܩܪܐ ܣܪܟܝܣ ܐܓܐܓܢ، ܒܗܘ ܥܕܢܐ ܝܗܘܐ وزير ܡܠܝܘܬܐ ܚܫܒܢ؟ وزير ܕمالية، وفعلا ܐܝܬ ܗܘܐ ܠܗ دور كبير ܓܘ ܕܐܝ مسألة، ܘܦܝܫܠܗ تخصيص ܥܒܝܕܐ مبلغ، ووزارة الإعمار والإسكان ܕحكومة إقليم كردستان، ܐܝܢ ܟܡ ܥܒܕܐ ܠܗ تنفيذ، ܓܘ 2008 ܐܚܢܝ ܡܫܘܪܐ ܠܢ ܓܘ ܕܐܝ بناية ܚܕܬܐ. ܪܒܐ ܨܦܝܝ. نعم. ܐܝ بناية ܚܕܬܐ ܩܐ ܙܟܘܪܐ ܒܗܪ ܐܝ ܕܝܠܗ ܐܕܝܘܡ ܝܘܡܐ مستشفى ܡܪܝܡܢܐ ܝܢ ܐܝ ܕܐܕܝܘܡ ܕܩܐܡ؟ ܐܝ ܐܚܪܬܐ. ܐܝ ܕܐܕܝܘܡ ܕܩܐܡ. ܐܝ ܟܡ ܫܒܩܘܚ ܠܗ. ܪܒܐ ܨܦܝܝ. نعم، والبناء الحالي عندك. ܪܒܐ ܨܦܝܝ. ܪܒܝ، ܗܕܝܐ ܒܗܘܐ ܠܝ ܚܕܟܡܐ ܢܘܩܙ̈ܐ ܝܢ ܒܘܩܪ̈ܐ ܚܘܫ ܐܡܪܚ ܐܡܢܝ̈ܐ ܐܬܠܝܛܝ̈ܐ، ܝܥܢܝ فنية رياضية. نعم. ܝܥܢܝ ܡܝܩܪܘܬܘܟܘܢ ܐܝܟ ܒܝܬ ܨܡܚܐ ܐܬܠܝܛܝܐ، نادي رياضي، ܡܝܩܪܘܬܘܟ ܐܝܟ ܪܫܐ ܕنادي، ܓܘ ܝܗܠܐ، ܓܘ فرق ܘܓܘ ܛܥܠܝܬ̈ܐ، ܓܘ ألعاب، ܐܝܬܘܟܘܢ ܝܥܢܝ ܐܘܐ ܣܘܠܓܣܐ أسلوب إنه الفئات العمرية، ܝܥܢܝ تسلسل العمري ܫܩܠܝܬܘܢ ܠܗ ܡܢ ܐܢܝ ܙܥܘܪ̈ܐ ܘܚܕ ܡܠܦܢܐ مدرب ܡܢܝܗܝ، ܚܪܬܐ ܒܬܪ ܕܪܘܝ ܦܝܫܝ ܪܒܐ، ܐܙܠܝ ܠܚܕ ܫܘܝܐ ܒܘܫ أعلى، ܘܚܕ مدرب ܐܚܪܢܐ، وهكذا وصولا للشباب وللخط الأول. نعم. ܐܝܬܠܘܟܘܢ ܐܘܐ نهج التسلسل العمري، بالضبط. الفئات العمرية. ܝܥܢܝ ܗܪ ܩܡ ܕܐܟ ܐܝܬ ܗܘܐ ܠܢ ܒܣ ܐܝ هيئة إدارية الحالية، ܬܚܡܠܬܐ ܡܢ أول يوم ܕܡܫܘܪܐ ܠܗ ܐܝ هيئة إدارية، ܬܚܡܠܬܐ ܝܗܘܐ بأنه ܡܫܪܚ من الفئات العمرية، ܟܠ فريق. ܝܥܢܝ ܕܐܡܪܢܘܟ على سبيل المثال، فريق سلة. فريق سلة ܐܝܬܢ ܬܠܬܐ فئات، ܒܢܬ̈ܐ. ܐܝܬܢ متقدمات، ܐܝܬܢ شابات، ܘܐܝܬܢ ناشئات. ܝܥܢܝ ܟܠ فريق، ܝܥܢܝ ܦܠܚܘܚ ܠܕܐܝ نهج. لأنه ܐܝ طريقة الوحيدة ܝܠܗ اعتماد ܥܒܕܚ ܐܠ ܬܚܡܐ ܕܓܢܢ، ܐܢܬ ܕܠܐ ܡܬܚ لاعبات ولاعبين ܢܘܟܪ̈ܝܐ، لازم ܐܝ طريقة ܥܒܕܚ. فبالضبط ܗܕܟ ܝܠܗ ܓܘ ܕܟܠ فعاليات، ܟܠ، ܝܥܢܝ ܐܡܪܢܘܟ سلة، طائرة، بادمنتون، شطرنج، ܟܠ ألعاب ܕܐܝܬܢ، ܟܠ ܐܝܬܢ فئات عمرية ܕܝܕܗ ܐܝܬܢ متقدمين ܘܦܠܝܚܐ ܝܘܚ ܠܕܐܝ نهج. وخاصة ܐܫܬܐ أكثرية الفئات العمرية ܡܫܘܪܟ ܠܗܘܢ ܓܘ بطولات. ܡܘܚ سلة شابات. ܡܫܘܪܟ ܠܗܘܢ ܓܘ بطولة عراقية. طائرة شابات. وفئات عمرية ܐܚܪܢܐ مستمر ܝܠܗܘܢ. ܡܘܚ منضدة ܕܐ حاليا بطولة ܐܝܬ ܓܒܢ ܕܐ حاليا بطولة أندية العراق. ܡܫܘܪܟܐ ܠܗܘܢ. خاصة فريق النساء. فطريقة ܒܦܠܚܐ، ܝܥܢܝ ܒܝܫ ܟܠܝܠܐ بالضبط ܕܐܟ ܕܟܐܡܪܬ، ܘܐܝܢ طريقة ܕܘܙ ܝܠܗ، أكيد. الفئات العمرية ܘܚܠ متقدمين. ܪܒܐ ܨܦܝܝ ܪܒܝ، ܚܕ ܒܘܩܪܐ ܐܚܪܢܐ ܐܡܢܝܐ ܐܬܠܝܛܝܐ، فني رياضي. نعم. ܐܝܬܢ ܚܕ ܣܘܟܠܐ، ܚܕ معنى، ܚܕ مبدأ، ܘܦܪܝܫܐܝܬ ܓܘ ܕܘܪ̈ܝܬܐ ܐܘܠܡܦܝ̈ܐ، في الدورات الأولمبية، ܐܬܪ̈ܘܬܐ ܟܐ ܬܟܠܝ، اللي يعتمدون عليه، إنه ܛܥܠܝ̈ܬܐ ܦܪ̈ܕܝܐ، الألعاب الفردية، ܡܝܬܝ ܩܢܝ̈ܬܐ ܒܘܫ ܪܒܐ بأقل كلفة وجهود. ܐܝܟ ܛܘܦܣܐ، كمثال، ܚܕ ܥܪܩܢܐ، ܥܪܘܩܐ، عداء ܡܐ ܐܡܪܚ ܠܗ، ܒܪܝܢܬܐ ܝܠܗ ܕܡܝܬܐ ܐܪܒܥܐ ܚܡܫܐ ميداليات ذهبية ܩܐ ܐܬܪܐ ܕܝܗ، 102، 202، 100 في 4، 200، 100 في 4 ܘܗܕܟܐ. ܘܟܕ، ܝܥܢܝ، مصرف ܐܠܗ ܠܐ ܝܗܘܐ ܪܒܐ، ܘܐܟܠܬܐ ܘܫܬܝܬܐ وتدريب. بينما ܚܕ ܝܗܠܐ ܟܢܘܫܝܐ، فريق جماعي، ܕܓܘܬܐ ܕܐܩܠܐ، 30 40 ܦܪ̈ܨܘܦܐ، ܡܢ ܡܠܦܢ̈ܐ، ܡܢ ܛܠܢ̈ܐ، ܡܢ إدارة، ܘܒܪܝܢܬܐ ܝܠܗ ܕܠܐ ܡܝܬܝ ܟܘ ܡܢܕܝ. ܠܐ ܝܠܗ معناته إنه نهمل الألعاب الجماعية. ܐܝܢܐ ܐܪܐ ܥܒܝܕܐ ܝܬܘܢ تركيز على بعض الألعاب الفردية من أجل الحصول على إنجازات بأقل كلفة، ܝܠܗ مبدأ ܐܘܐ ܓܘ ألعاب أولمبية. ܝܥܢܝ ܐܢ ܩܨܕܘܟ ألعاب فردية، نعم، ܐܝܬܢ ألعاب فردية ܘܐܝܬܢ ألعاب جماعية. أما كنتائج، ܐܚܢܝ ܗܪ من أول يوم تأسيس نادي، ܐܝܬ مجموعة من الألعاب الفردية احتضان ܥܒܝܕܐ ܝܘܚ حسب، يعني، إمكانية النادي. وفعلا ألعاب فردية، ܐܝܒܘܟ ܒܘܫ ܩܠܐ ܦܠܚܬ ܐܠܗ، ܒܘܫ ܩܠܐ ܡܛܝ، وأكيد ܒܘܫ نتيجة ܡܬܝ. أول مبدأ ܕحكاية ܘܐܚܢܝ، بالضبط، ܐܚܢܝ ناديا. بدون أن نهمل ܪܒܝ، ܕܠܐ ܟܪܒܝ ܡܢܝ ܥܠܝܡ̈ܐ ܚܘܪ̈ܢܐ ܕألعاب جماعية. لا، لا، ܐܚܢܝ ܐܦ ܐܢܝ ܪܒܐ ܐܢܢܩܝܐ، مهمة. تمام، ܒܘܩܪܘܟ، يعني، أكيد ܝܠܗ، ܠܐ قصدا إهمال، ܥܒܕܘܟ فرق جماعية. بالضبط، ܝܠܗ من منطلق فني. واضح ܝܠܗ، بس ألعاب فردية، ܐܚܢܝ مثلا بادمنتون ܕܝܕܢ، يعني، ܐܝܬ ܗܘܐ ܠܢ ܚܕ مجموعة بحدود لعبة فردية ܝܠܗ، بس ثمانية من عناصر، من ناديا بس ثمانية ضمن المنتخب العراقي ܝܗܘܐ. بكل فئات عمرية، بين ܒܢܘܢ̈ܐ وبين ܒܢܬ̈ܐ. لعبة فردية ܝܠܗ، ثمانية ضمن المنتخب العراقي ܝܗܘܐ. ولعبة فردية ܝܠܗ. ܕܐ حاليا ܐܝܬܢ مثلا ܓܘ ܕمنضدة ܐܝܬܢ مريم نينوس ضمن المنتخب العراقي ܝܠܗ. في براعم. ܘܗܪ ܗܕܟ ܐܝܬܢ، يعني، ܐܝܬܢ ألعاب فردية ܘܐܝܬܢ ألعاب جماعية. فريق كامل ܕفريق كرة طائرة كله ضمن المنتخب العراقي ܝܠܗ. طبعا نساء. فكل فريق ܐܝܬ وزن ܓܢܗ ܘܐܝܡܬ فريق، ܘܚܫܒܢ ܪܒܝ فرق جماعية، النسوية تحديدا السلوية، طائرة، ܫܩܝܠܐ ܝܠܗ بطولات على مستوى الإقليم وعلى مستوى العراق. ܘܐܢܝ ܝܘܢ حاضر ܚܕ من نهائيات ܝܗܘܐ عن ܫܘܝܐ ܕعراق، يعني، ܐܬܪܐ ܟܠܗ. نعم. أكيد. ܐܚܢܝ فريق السلة نساء، يعني، ܐܚܢܝ ܠܐ ܡܬܐ ܠܢ ܫܘܡ إنجازات، لأن ܡܪܢ إنجازات كبيرة ܝܠܗ بصراحة. بس ܐܢܐ ܒܬܚܪܢ ܐܝ مسألة، لأنه 9 ܫܢ̈ܐ لقب ܕعراق ܕفريق السلة ܒܢܬ̈ܐ ܕܝܕܢ ܝܗܘܐ. 9 ܫܢ̈ܐ ܐܝ بطولة عراق ܗܘܬ ܡܬܝܐ. ܘܐܚܢܝ، يعني، كبيرة من إنجازات النادي محصلة ܝܘܚ ܡܢ ܒܬܪ نتائج ܕفرق ܕܝܕܢ. مثلا، ܒ2003 ܡܬܐ ܠܢ بطولة أندية عراق ܕسلة نساء، ܗܝܓܗ ܐܝܬ ܗܘܐ ܠܢ ܚܕ ܡܢ، ܐܡܪܚ ܡܢ ܕܐܢܝ ܕܡܣܥܕܝ ܗܘܘ فريق كرة السلة، يعني، فعلا داعم ܝܗܘܐ ܛܠܐ ܕفريق كرة السلة، ܡܢܢ ܝܗܘܐ ܗܝܓܗ ܓܘ ܕمسؤول الرياضة النسوية ܝܗܘܐ، ܠܝܬ ܗܘܐ لجنة أولمبية ܒܘܩܬ ܕܚܟܢܘܟ 2003، ضمن مجلس أعلى للرياضة ܝܗܘܐ، الرياضة النسوية، ܕܠܐ ܝܗܘܐ ܫܡܗ. ܐܝܘܢ ܚܕ ܡܢ داعمة فريق كرة السلة ܝܗܘܐ. ܦܐܡܝܪܗ ܐܫܬܢ ܦܠܛܝܬܘܢ أول، ܐܢܐ ܡܬܝܢܘܟܘܢ هدية. فعلا ܦܠܛ ܠܗ أول عراق، ܚܕ ܝܘܡܐ ܚܕ ܐܬܐ ܠܗ ܚܕ ܐܢܫܐ ܬܝܒܚ ܒإدارة، ܝܗܒܠ ܠܗ switch ܕكوستر، ܐܡܝܪܗ ܗܝ هدية ܡܢ أستاذ نيجيرفان برزاني. عن طريق ܕܝܗ. فقصدي يعني، عن طريق إنجازات فريق نادي ܗܡ ܡܬܝܐ ܠܗ إنجازات. ܘܠܐ ܝܠܗ قصدي ܐܢܝ فرق ܐܚܪܢܐ ܠܐ ܝܗܘܐ ܡܬܝܐ. فريق كرة طائرة ܡܬܝܐ ܠܗ إنجاز. ܐܚܢܝ 2012 فريق سلة وفريق كرة طائرة ܦܠܛ ܗܘܐ ܠܗ أول عراق، ܡܪܫܚܝ ܠܢ ܛܠܐ دورة عربية. ܛܠܐ دورة عربية ܓܘ الشارقة. 2012 نساء. نساء. ܬܪܝ فريق ܙܠ ܡܫܘܪܟ ܠܢ ܓܘ ܕإمارات، ܓܘ الشارقة. تمثيل العراق ܘܕܠܢ ܡܫܘܪܟ ܠܢ. ܐܘܐ ܢܘܩܙܐ ܪܒܝ ܗܕܝܐ ܡܝܬܐ ܠܢ ܠܚܕ ܒܘܩܪܐ ܐܚܪܢܐ ܗܪ ܓܘ ܕܐܘܐ ܓܓܠܐ، ܓܘ ܕܐܘܐ مجال. ܐܝܬܠܢ ܚܕ مفهوم ܐܚܪܢܐ أنه ܐܬܠܝܛܘܬܐ ܢܫܝܬܐ، يعني الرياضة النسوية، ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ، ܐܡܪܚ بلدان الشرق الأوسط، ܝܥܢܝ ܠܐ ܝܠܗ ܪܒܐ ܡܛܘܪܢܬܐ، ܠܐ ܝܠܗ ܒܘܫ ܫܘܝܐ ܕܝܠܗ ܡܥܪܒܐ ܐܝܟ ܛܘܦܣܐ. ܨܦܝܝ ܐܚܢܢ ܐܕܝܘܡ ܥܒܝܕܐ ܝܬܘܢ، ܝܥܢܝ، ܓܘ ܬܚܡܢܬܘܟܘܢ تركيز إنه ألعاب نسوية ܒܘܫ ܚܕܟܡܐ قصة ܕܥܡܚ ܠܗܘܢ، ܒܘܫ ܐܝܒܗ ܡܝܬܝ إنجازات، لأنه رياضة نسوية ܠܐ ܝܠܗ ܪܒܐ متطورة، مع أيضا عدم إهمال، يعني، الفرق الرجالية. ܪܟܙܐ ܝܬܘܢ قصة ܝܥܢܝ ܠܕܐܝܐ مسألة؟ ܐܚܢܝ ܒܘܫ ܚܕܟܡܐ ܕܥܡܚ ܠܗܘܢ، ܝܥܢܝ ܒܘܫ ܙܘܕܐ ܩܨܕܘܟ. ܒܘܫ ܙܘܕܐ، لأنه ܡܨܝ، ܝܥܢܝ ܒܠܟܐ ܥܠ ܫܘܝܐ ܕܓܒܪ̈ܐ ܠܐ ܡܨܐ نادي ܡܝܬܐ ܚܕ إنجاز ܓܘ بطولة أربيل ܝܢ بطولة عراق. ܐܝܢܐ ܥܠ ܫܘܝܐ ܕܢܫ̈ܐ احتمال ܠܐ ܝܠܗ ܪܒܐ ܒܗܘ مستوى ܥܠܝܐ. ܒܪܝܢܬܐ ܝܠܗ ܐܚܢܝ ܒܘܫ ܐܝܬܢ سنادة ܩܐ ܢܫ̈ܐ ܕܝܢܝ، ܩܐ ܒܢܬ̈ܐ ܕܝܢܝ، ܡܝܬܚ بطولات. ܐܘܢ دائما فريق، ܐܡܪܚ نتائج ܕفرق. بصراحة، ܐܝ صراحة ܝܠܗ، ܠܐ ܐܢܐ قصدي مفرقن بين ܒܢܘܢ̈ܐ ܘܒܢܬ̈ܐ. أكيد. نتائج ܕفرق النسوية ܒܘܫ ܝܠܗ ܡܢ فرق ܕܒܢܘܢ̈ܐ أو فرق ܕرجال. ܐܝ واقع ܝܠܗ ܝܥܢܝ. وتاريخ موجود ܝܠܗ ونتائج موجود ܝܠܗ. ܠܐ معناه بأنه ܐܚܢܝ ܐܢܝ ܒܘܫ ܒܕܥܡܚ ܠܗܘܢ. أكيد. كدعم مادي. أما فريق ܝܥܢܝ ܥܒܝܪܐ على منافسة على مستوى أندية العراق مثلا، مستوى درجة ممتازة ܘܐܝܐ ܐܚܢܝ ܟܠܗ خير ܘܟܠܗ فرق ܓܘ ܕܚܕ ܥܝܢܐ. نادي ܝܠܗ، ܝܥܢܝ، ܐܝ ܕܐܝܬܠܘܟ طموح ܓܘ ܕفلان فريق على مستوى العراق ܡܬܐ ܠܘܟ نتيجة. ܒܘܫ ܣܢܝܩܐ ܝܠܗ للدعم ܘܠܗܝܪܬܐ والمباراة الودية ܘܐܠ تطعيم ܕفريق ܓܘ ܕلاعبة. ܐܚܢܝ ܩܡ ܚܝܪܚ بطولة سلة نساء ܓܒܢ. ܚܕ لاعبة محترفة مثلا ذاك الحساب من لبنان، لأنه كل فريق لازم ܗܘܐ لاعبة محترفة من أجل ما، من أجل ما ܬܚܘܠܐ بطولة العراق لأنه ܓܒܢ ܝܠܗ. أكيد. مع الأسف يعني فارق ܬܪܝ نقاط، فارق ܬܪܝ نقاط، ܚܣܝܪܢ ܛܠܬ، ܚܝܠܐ ܛܠܐ تعويض ܒܓܙܝܪܘܝܬ̈ܐ ܐܬܝܢ̈ܐ، بطولات قادمة. ܐܝܐ ܡܢܗܪܬܐ ܪܒܝ ܡܢܕܪܫ ܡܘܬܐ ܠܗ ܠܪܥܝܢܝ ܚܕ ܒܘܩܪܐ ܐܚܪܢܐ. ܐܝܬܠܘܟܘܢ ܐܘܐ ܣܘܠܓܣܐ، أسلوب التعاقد ܡܢ ܚܕ لاعب جاهز محترف ܡܝܬܘ ܠܗ، ܝܥܢܝ ܗܘ ܡܛܝܐ ܠܫܘܝܐ ܥܠܝܐ، مستوى جيد، ܘتتعاقدون ܡܢܗ، ܝܢ ܬܟܠܝܬܘܢ ܠܛܠܢ̈ܐ ܕܝܘܟܘܢ ܡܢ ܣܘܪ̈ܐ ܠܥܠܝܡ̈ܐ ܠخط أول؟ احتراف ܓܒܢ ܬܪܝ ܫܟܠ̈ܐ ܝܠܗ. ܝܥܢܝ ܐܝܬ ܚܕܟܡܐ اتحادات ܟܐ ܗܘܝ موافقة ܛܠܬ محترفين، محترف أجنبي، ܐܝܬܠܘܟ حق ܡܬܬ ܠܗ. فܐܚܢܝ ܒܪܐ ܠܗ مثلا، ܐܝ بطولة سلة ܕܐܚܟܐ ܠܝ محترف أجنبي. ܘܐܝܬܢ احتراف، ܝܥܢܝ ܐܡܪܚ محترفات محليات، ܡܬܚ من خارج نادي لاعبين أو لاعبات. ܝܥܢܝ ܒܪܝܢܬܐ ܝܠܗ، ܝܥܢܝ نعم، ܟܝܢܐ ܝܠܗ. نعم، ܟܐ ܥܒܕܚ ܡܢܗ عقد لفترة، ܝܥܢܝ لفترة انتهاء موسم الرياضي ܓܘ ܕܐܝ بطولة. ܪܒܐ ܨܦܝܝ. ܗܕܝܐ ܚܫܒܢ ܗܘܐ ܠܗ ܓܒܐ ܕܚܙܝܢ̈ܢ ܡܝܩܪ̈ܐ ܚܕܐ ܨܘܪܬܐ ܓܠܝܬܐ، ܚܕܐ صورة واضحة ܒܘܬ ܕܐܢܝ تفاصيل ܕܦܘܠܚܢܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ. ܒܣܗܡܐ ܩܕܡܝܐ ܕܐܗܐ ܣܘܕܐ ܪܒܝ، ܐܝܓܗ ܕܐܝܬ ܗܘܐ ܚܟܝܐ ܒܘܬ ܫܘܪܝܐ، ܐܡܝܪܘܟ ܒܗܘ ܙܒܢܐ ܘܝܠܗ ܫܪܪܐ، ܝܥܢܝ ܝܗܘܐ حقيقة، ܠܝܬ ܗܘܐ ܪܒܐ ܦܪܣܬܐ ܩܐ ܥܠܝܡ̈ܐ ܩܕ ܐܙܠܝ ܒܬܪܝܗܝ، ܐܬܠܝܛܘܬܐ رياضة ܝܗܘܐ ܕܪܓܐ ܩܕܡܝܐ. ܐܕܝܘܡ ܝܘܡܐ ܚܫܒܢ ܐܝܐ ܐܝܟܢܝܘܬܐ، ܐܝܐ حالة ܫܘܚܠܦ ܠܗ ܪܒܐ. ܝܥܢܝ ܝܘܚ 2023، ܒܚܙܝܐ ܐܕܝܘܡ ܝܘܡܐ ܪܒܐ ܦܘܪܣܬܐ ܘܪܒܐ ܡܓܠ̈ܐ، مجالات ܐܝܬܢ ܩܡ ܥܠܝܡ̈ܐ. نت، ܦܪܣܬܐ ܕنت، ܘܕܝܠܝܬܐ، تفاصيل وتشعبات ܕܝܗ، ܫܒܘܩ ܡܢ ܩܪܝܬܐ، دراسة، ܫܒܘܩ ܡܢ سفر، ܫܒܘܩ ܡܢ ܡܛܠܒ̈ܐ ܕܚܝܘܬܐ ܐܚܪܢܐ. ܕܐܟܝ ܕܒܚܙܝܐ اهتمام ܕܥܠܝܡ̈ܐ، شباب، ܝܠ̈ܐ ܘܒܢܬ̈ܐ ܒܐܬܠܝܛܘܬܐ مقارنة ܕܗܘ ܙܒܢܐ؟ ܒܘܩܪܘܟ ܐܡܐ ܒܐܡܐ، ܝܥܢܝ ܠܕܘܟܬܐ ܝܠܗ، ܐܘܐ ܙܒܢܐ ܘܐܝ ܙܒܢܐ فرق كبير ܝܠܗ. أكيد. ܝܥܢܝ ܐܢܐ بداية تقريبا إشارة ܥܒܕ ܠܝ ܐܠܗ، ܒܗܘ ܘܩܬ ܠܝܬ ܗܘܐ ܚܕ تنفيس آخر ܐܘ ܚܕ ܡܢܕܝ ܐܚܪܢܐ شباب التجاء ܥܒܕܝ ܗܘܘ ܐܠܗ. لكن ܕܐ ܠܐ ܚܕ خيار، وإنما خيارات ܐܚܪܢܐ ܐܝܬܢ. خيارات ܐܚܪܢܐ ܒܘܫ ܡܘܓܪܝ ܠܗܘܢ ܡܢ رياضة. رياضة ܪܒܝ ܟܒܐ ܠܗ ܡܓܪܘܝܐ ܕܝܬܐ، ܟܒܐ ܠܗ ܥܪܩܐ، ܟܒܐ ܠܗ ܒܥܝܬܐ ܘܚܘܒܐ، رغبة ومحبة. ܟܒܐ ܠܗ فعلا تضحية، ܟܒܐ ܠܗ ܕܝܬܐ ܡܓܪܘܝܐ، ܟܒܐ ܠܗ ܟܝܐ. ܦ كبيرة ܐܝ مسألة ܐܚܢܝ متألمين ܝܘܚ ܓܘܗ. ܐܝ مسألة ܒܘܫ ܢܩܨܬܐ ܝܠܗ كبيرة ܡܢ ܩܕܡܝܐ. ܢܩܨܬܐ ܝܠܗ ܚܕ ܡܢ أسباب ܐܝ ܒܓܢܘܟ ܐܡܝܪܘܟ، ܝܥܢܝ ܕܐܝܬܢ خيارات ܐܚܪܢܐ، ܐܝ ܚܕ، ܘܬܪܝ، ܐܚܢܝ سفر ܢܫܘ̈ܬܢ، مع الأسف، ܝܥܢܝ ܐܝ موضوع ܕهجرة، أكيد، ܪܒܐ ܝܥܢܝ، ܐܝܬ ܗܘܐ ܠܗ ܡܥܒܕܢܘܬܐ تأثير كبير، كبير ܡܐܬܪܐ ܝܠܗ ܐܠܢ بالذات، ܐܫܬܐ ܐܚܢܝ، ܐܫܬܐ، 2023 ܝܘܚ ܒܐܝ بطولة ܒܝܪܚܐ ܕ8 ܝܗܘܐ ܕܐܫܬܐ، ܐܚܢܝ ܚܡܫܐ لاعبات ܕܝܕܢ، ܚܡܫܐ ܟܡ ܫܒܩܝ ܠفريق ܕܝܕܢ ܩܡ بطولة. ܐܚܪܢܐ ܪܒܝ بدون تفاصيل، ܝܥܢܝ ܐܢܐ ܝܠܗ خيارات فردية، ܒܣ ܟܠ ܐܢܫܐ، ܝܥܢܝ ܗܘ ܝܕܥ ܡܐ ܒܥܒܕ ܒܚܝܘܬܐ ܕܝܗ، ܒܣ ܐܝܬ ܠܗ ܡܥܒܕܢܘܬܐ تأثير أكيد سلبي لواقع الرياضة بشكل عام. ܘܒܐܝ حالة ܐܚܢܢ، ܝܥܢܝ، ܪܒܝ ܡܝܩܪܐ، ܡܘܕܝ ܒܥܒܕܚ ܩܕ ܩܝܠܘܬܐ للموازنة؟ ܡܐ ܐܚܬܘܢ ܐܝܟ مسؤولين ܓܘ قطاع رياضي، كيف راح توازنون بين ܕܐܢܝ اهتمامات ܕܙܝܕ ܠܗܘܢ، ܩܡ، ܝܥܢܝ، أمام الشباب، وبين أنه ܗܪ ܫܒܩܝܬܘܢ ܠܗܘܢ ܡܚܒܝ ܐܬܠܝܛܘܬܐ ܘرياضة؟ ما العمل؟ ܝܥܢܝ ܐܝ ܚܢܫܐ مشكلة ܝܠܗ، ܝܥܢܝ موضوع الحالة الاقتصادية ܕܟܠ فرد، لأنه رياضة ܠܐ ܡܥܝܫܐ ܟܘܚܐ، ܝܥܢܝ ܐܝ ܟܠ رياضيين ܟܕܝ ܝܠܗ، ܘܠܐ ܒܢ ܐܚܢܝ، ܝܥܢܝ ܐܝܬܢ لاعب ܐܝܬ إمكانية ܘܐܝܬ موهبة ܘܦܐܫ ܚܘܫ لاعب، ܒܣ شغلة الرزق والهاي يفضلها. ܐܝ مسألة ܓܡ ܐܬܪܐ ܐܠܗ كبيرة. فܐܚܢܝ ܡܐ ܥܒܝܕܝܘܚ، ܕܐ حاليا ܥܒܝܕܝܘܚ تركيز، ܦܬܝܚܝܘܚ مدارس. من عدا مدارس تركيزا، ܝܥܢܝ بداية حكي لن ܐܠܐ موضوع الفئات العمرية. ܫܩܝܠܝܘܚ دائما احتياطا فريق بحاجة ܝܠܗ ܐܡܪܘܚ ܠ10 ܢܦܪ̈ܐ، ܐܚܢܝ محاولة ܟܥܒܕܘܚ عدد 12 ܢܦܪ، ܗܘ 15، ܗܘ 17، حتى ܡܒܪܐ ܠܢ ܐܝ حالة ܕܗܘܐ ܒܢ ܠܐ ܒܪܐ خلل، ܠܐ ܒܪܐ خلل. ܐܢܝ حلول ܐܝܬܢ، ܐܡܐ حلول مادية ܚܢܫܐ بصراحة زحمة ܝܠܗ ܒܩܐܡ، ܣܒܪܢ ܒܦܝܫܝ ܫܪܝܐ ܐܢܝ ܩܛܪ̈ܐ ܓܘ ܕܥܬܝܕ. ܪܒܝ ܡܝܩܪܐ، ܪܒܝ ܫܘܩܝ ܝܘܣܦ ܪܫܐ ܕܒܝܬ ܨܡܚܐ ܕܐܟܕ ܥܢܟܒܐ ܐܬܠܝܛܝܐ، ܡܛܝܚ ܠܪܦܦܐ ܐܚܪܝܐ ܕܐܗܐ ܣܘܕܐ ܕܝܠܢܝܐ ܕܝܗܘܐ ܒܣܝܡܐ. ܐܢ ܡܚܘܒܐ ܝܘܬ ܚܬܡܚ ܒܚܕ ܡܡܠܠܐ ܟܪܝܐ، ܒܚܕ كلمة ܐܢ ܟܒܥܬ ܚܬܡܬ. ܗܘܝܬܘܢ ܒܣܝܡ̈ܐ ܬܝ ܬܦܩܬܐ. أتمنى بأنه ܗܘܐ ܒܢ، ܝܥܢܝ، خلال ܐܝ لقاء ܗܘܐ ܒܢ، ܐܘ ܚܘ ܡܛܦܝܚ، ܝܥܢܝ، ܗܘܐ ܒܢ ܡܛܦܘܚ ܐܘ ܡܛܦܝܚ ܡܢܕܝ ܛܠܬ ܫܡܥܬ ܟܠܗ، ܛܠܬ ܫܡܥܬ ܐܝ قناة، ܐܚܢܝ ܡܐ ܕܚܟܐ ܠܢ ܚܕ جزء جدا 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 بسيط ܝܠܗ من مسيرة نادي ܕ31 ܫܢ̈ܐ. ܗܘܝܬܘܢ ܒܣܝܡ̈ܐ ܘܐܠܗܐ موفق ܠܘܟܘܢ، وشكرا ܚܪܬܐ ܓܢ ܛܠܬ ܕܐܝ ܪܒܐ ܗܘܝܬ ܒܣܝܡܐ ܪܒܝ. ܐܢܐ ܐܦ ܐܢܐ ܩܡ ܚܬܡܢ ܒܐܡܪܢ إنه ܣܙܓܘܪܐ ܝܘܢ، ܒܗܘܝܐ ܝܘܢ ܕܐ أتفق ܡܢ ܡܝܩܪܘܬܘܟ إنه ܕܐ ܚܠܩܬܐ 45 دقيقة ܠܐ ܝܠܗ ܡܠܝܢܬܐ ܩܕ ܚܟܘܚ ܒܗܣ ܚܕ ܒܝܬ ܨܡܚܐ ܐܝܟ ܐܟܕ ܥܢܟܒܐ ܐܬܠܝܛܝܐ، غير كافية للحديث عن إنجازات ܕܚܕ نادي، ܐܝܢܐ ܐܚܪܢܐ ܐܘܐ ܝܠܗ ܚܘܪܙܐ ܪܣ ܚܙܘܝܐ، برنامج تلفزيوني. ܘܒܚܝܠܐ ܕܐܠܗܐ ܗܘܝ ܦܘܪܣܬ̈ܐ ܐܚܪ̈ܢܐ ܐܬܝܢ̈ܐ، ܘܐܚܢܢ ܡܓܪܒܚ ܟܡܐ ܕܡܨܚ ܗܘܚ ܡܫܘܬܦܢ̈ܐ ܓܘ ܗܕܪܬܢ ܠܓܙܝܪܘܝܬ̈ܐ، دورات ܝܢ بطولات ܕܡܪܝܙ ܠܗܘܢ نادي. ܡܢܬܝܬܐ ܩܐ ܡܝܩܪܘܬܘܟ ܦܪܨܘܦܐܝܬ ܪܒܝ ܓܘ ܕܐܘܐ ܫܘܠܐ، ܘܡܢܬܝܬܐ ܩܐ نادي ܐܟܕ ܥܢܟܒܐ رياضي. ܒܚܝܠܐ ܕܐܠܗܐ ܗܘܝܬ ܪܒܐ ܒܣܝܡܐ، ܐܝܬ ܗܘܐ ܠܢ ܐܝܩܪܐ ܕܗܘܐ ܠܘܟ ܥܡܢ. ܒܣܝܡܐ ܪܒܝ. ܚܙܝܢ̈ܐ ܡܝܩܪ̈ܐ، ܠܐܟܐ ܡܛܝܚ ܠܚܬܡܬܐ ܕܐܗܐ ܣܘܕܐ ܕܝܠܢܝܐ. ܐܝܬܠܢ ܣܒܪܐ ܕܩܢܐ ܠܘܟܘܢ ܡܢܗ ܝܘܬܪܢܐ ܛܒܐ. ܗܠ ܚܠܩܝܬ̈ܐ ܐܬܝܢ̈ܐ ܩܒܠܘܢ ܚܘܒܢ، ܦܘܫܘܢ ܒܫܝܢܐ ܘܫܠܡܐ.